ເລີຍພີ່ນ້ອງ ນ້ຳຕານ. ປາເນາະ ປານີ້ໃສ່ກັບພິກກັບກະທຽມໄປເລີຍ ມັນຈັ່ງຫອມ. ຫຼັງຈາກນັ້ນເຮົາກໍຊິຜັດກ່ອນເນາະ ຜັດໃຫ້ເຄື່ອງປຸງ ໃຫ້ເຄື່ອງປຸງນ້ຳມັນຫອຍອີ່ຫຍັງປະມານນີ້ ໃຫ້ມັນອອກກິ່ນຫອມ. ຫຼັງຈາກນັ້ນເຮົາຊິເຕີມນ້ຳເປົ່າລົງໄປຈັກໜ້ອຍ ຜັດໄປຜັດມາກະນ້ຳຜັກມັນກະຊິອອກມາເລີຍທຸກຄົນ. ເຮົາບໍ່ຕ້ອງຈຳເປັນຕ້ອງໄປໃສ່ນ້ຳຫຼາຍເນາະ ຄ່ອຍໆເຕີມນ້ຳໄປເລື້ອຍໆ ຕາມທີ່ໃຈເຮົາຕ້ອງການເລີຍທຸກຄົນ. ແລ້ວຊິເຕີມໃໝ່ ຊີອິ້ວຂາວ. ໃຫ້ພີ່ນ້ອງໜ້າກິນຢູ່ບໍ່? ຜັດຜັກຄະນ້າກັບກະຫຼ່ຳປີເນາະ ແຊບໆ ເຂົ້າພະນັກງານ.